ສະຫວັດດີພີ່ນ້ອງ ສຳບາຍດີພີ່ນ້ອງທຸກທ່ານເດີພີ່ນ້ອງເອີຍ. ນີ້ຄືປະເທດໄທ ນີ້ຄືໄທແລນ. ໜຸ່ມລາວບ່າວແຈັບສົງໄສ ຕົກໃຈ ໂອ້ໂຫ ຂະໜາດນີ້ເລີຍບໍ່ ຕ່າງຈັງຫວັດໄທ. ວິນາທີແລກເຫັນແລ້ວນຶກວ່າທາງດ່ວນ. ໂພດໂພ ໂອ້ໂຫ ເຫັນປຸບນີ້ໂພດໂພເລີຍແຫຼະ. ໂອ້ໂຫ ຄືແບບສີສັນນີ້ມັນສະດຸດຕາແລ້ວນະ ເຫັນປຸບນີ້ ວ້າວ ມັນພິລຶກອີ່ຫຼີບໍ່ໂບ? ພິລຶກອີ່ຫຍັງຄືພິລຶກບ່າວແຈັບ? ພິລຶກໃນຄວາມງົດງາມໃນການສ້າງຖະໜົນ ໂອ້ໂຫ ການຕົກແຕ່ງສີສັນ ປາດໂທ້ໂບ ແລ້ວຄືເຮັດກວ້າງເຮັດໃຫຍ່ຄັກແທ້ຕົງນີ້ບໍ່ໂບ? ທາງໄປໜ້າໄດ້ບໍ່? ໂອ້ ກໍທາງໄປໜ້າຕົວະ ນີ້ໆໆ ເຫັນບໍ່ ນີ້ໆ ໂອ້ໂຫ ດູຂ້າງໆນີ້ມີແຕ່ທົ່ງໄຮ່ທົ່ງນາ. ເອົາຈັ່ງຊີ້ພີ່ນ້ອງ ເອົາຈັ່ງຊີ້ ບ່າວແຈັບມາເບິ່ງນີ້ ເສັ້ນທາງນີ້ໄປໃສພີ່ນ້ອງເອີຍ? ຈາກຖະໜົນໝາຍເລກ 202 ເນາະ ຈະມຸ່ງໜ້າໄປທາງຍະໂສທອນ. ມີໄປສຸວັນນະພູມນຳບໍ່? ສຸວັນນະພູມກຸງເທບບໍ່ ບໍ່ໂບ? ຫ້ວຍ ຄືຄິດຈັ່ງຊັ້ນ? ເອົາ ສຸວັນນະພູມ ຢູ່ທີ່ ສະໜາມບິນ ສະໜາມບິນ. ບໍ່ແມ່ນຈັ່ງຊັ້ນ ບ່າວແຈັບ. ບໍ່ແມ່ນບໍ່? ໂອ້ ນີ້ອຳເພີ ໂອ້ ນີ້ ອໍ ສຸວັນນະພູມ ອຳເພີສຸວັນນະພູມບໍ່? ອຳເພີສຸວັນນະພູມ. ຢູ່ຍະໂສນີ້ບໍ່? ຢູ່ຈັງຫວັດຍະໂສນີ້ບໍ່? ບໍ່ແມ່ນ ສຸວັນນະພູມກໍຮ້ອຍເອັດເດ້ບ່າວແຈັບ. ເອົ້າ ຕົງໄປພຸ້ນ ໄປຍະໂສທອນ. ໂອ້ ນີ້ພີ່ນ້ອງເອີຍນະ ມື້ນີ້ຢາກໃຫ້ບ່າວແຈັບໄດ້ເບິ່ງນີ້ ດູເອົາເດີ ນີ້ຂະໜາດຖະໜົນປະເທດໄທ. ປາດໂທ້ ບໍ່ໂບ ເອົາແຄ່ນີ້ມັນໄດ້ບໍ່? ຢືມແຄ່ນີ້ບໍ່? ຂ້ອຍເອົາຊິເມືອທາງເຂົ້າບ້ານຂ້ອຍ. ຫ້ວຍ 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 ດຽວນະ ຢືມຕ້ອງຢືມຄົນໄທເດ້ ຖາມຄົນໄທເດ້. ເອີ ຢືມພີ່ນ້ອງຄົນໄທໄດ້ບໍ່? ພີ່ນ້ອງ ເອົານີ້ນະ ເອົາສ່ຳນີ້ນະ ນີ້ນະ ນີ້ ລົດຄັນໜຶ່ງກໍແລ່ນໄດ້ເດ້ ເອົາສ່ຳນີ້ ຢືມເມືອນີ້. ຫ້ວຍ ຖ້າມ່ວນໄດ້ຄືສາຄືເສືອ ເພິ່ນກໍຊິໃຫ້ຢືມຢູ່ເດ້ບ່າວແຈັບ. ເນາະ ຢືມຈັກປີໜຶ່ງ ຂ້ອຍເອົາມາຄືນເພິ່ນ. ເອົາຊິບ່າວແຈັບ ນັ່ງກ່ອນ ນັ່ງກ່ອນ ນັ່ງກ່ອນ. ໂອ້ ເຈົ້າເຄີຍສົງໄສບໍ່ວ່າ ມີອີກ ຖະໜົນປະເທດໄທອະ ເຈົ້າເບິ່ງອະ ມີອີກຊັ້ນໜຶ່ງບໍ່ ຫຼືຈັ່ງໃດນີ້ ຄືແບບ ໂອ້ ອັນນີ້ເປັນຊັ້ນ ເພິ່ນເຄືອບໄວ້ຊື່ເນາະ ອັນນີ້ ຄືສຳລັບບ່າວແຈັບນະ ກໍຄືວ່າ ຕອນເຮົາມາເນາະ ເຮົາເຫັນຖະໜົນເສັ້ນໜຶ່ງວ່າຍັງງາມຢູ່ ແລ້ວເພິ່ນຮື້ອອກ ເອົາດິນນີ້ຮື້ອອກ ແລ້ວເຮັດໃໝ່ ບໍ່ຮູ້ວ່າຖະໜົນເສັ້ນໜຶ່ງນີ້ເພິ່ນກຳນົດໃຫ້ຈັກປີ ເພິ່ນຈັ່ງຮື້. ໂອ້ ບ່າວແຈັບສົງໄສວ່າຖະໜົນມີອາຍຸການໃຊ້ງານ. ແມ່ນ ເພາະວ່າບ່າວແຈັບເຄີຍລົງຄລິບໄປແລ້ວມີ FC ເພິ່ນມາບອກວ່າ ຖະໜົນກໍມີອາຍຸການໃຊ້ງານ ອາດຈະດູຍັງດີ ແຕ່ວ່າມັນເຖິງເວລາຕ້ອງຮື້ອອກແລ້ວ ໃນຄວາມປອດໄພໃນຫຼັກຫຍັງຕ່າງໆນະ ກໍຕ້ອງເອົາອອກ ເຫັນເພິ່ນເວົ້າຊີ້ນະ. ຈັ່ງຊີ້ ບ່າວແຈັບ ມີ FC ບ້ານເຮົາໄດ້ສົງໄສວ່າ ຖະໜົນນີ້ຜູ້ໃດມາເຮັດໃຫ້? ເນາະ ບ່າວແຈັບກໍຊິສົງໄສນຳກັນແຫຼະ ຖ້າວ່າຜູ້ໃດມາເຮັດໃຫ້ ບ່າວແຈັບກໍຊິງົງກັນແຫຼະເນາະ. ບ້ານບ່າວແຈັບກໍນີ້ແຫຼະ ກົມໂຍທາທິການ. ຖ້າວ່າຫຼວງເນາະ ຫຼວງຄົນໄທເພິ່ນຄືຊິລວຍແທ້ ຈັງຫວັດໃດກໍມີ ຈັງຫວັດໃດກໍມີ ຕຳບົນໃດກໍມີ ອຳເພີໃດກໍມີ ໝູ່ບ້ານໃດກໍມີ ບ່າວແຈັບ. ເອີ ກໍຄືວ່າເງິນນີ້ເອົາມາໃສກະດີກະດອກປານນັ້ນເນາະ ວ່າໃສ ຄືທຸກຕຳບົນທຸກອຳເພີແຫຼະເຮັດງາມພ້ອມ ທຸກອຳເພີຕ້ອງມີຄອນກຣີດ ຕ້ອງລາດຢາງຈັ່ງຊີ້ ໝູ່ບ້ານນີ້ນະ ບ່າວໂບ ຖ້າເປັນບ້ານເຮົານີ້ ເອົາຈັ່ງຊີ້ກ່ອນ ບ່າວແຈັບ ເຈົ້າມາຖ່າຍຄລິບຈັ່ງຊີ້ນີ້ ມັນເປັນການດ້ອຍຄ່າບ້ານຕົວເອງບໍ່? ສຳລັບບ່າວແຈັບນະ ຄືບ່າວແຈັບຊິເວົ້າສະເໝີ ຄືເຮົາມາຖ່າຍນີ້ ຄືຄຳວ່າຊື່ນຊົມນະ ສ່ວນຄົນທີ່ແບບວ່າອະຄະຕິກໍຊິບອກວ່າອວຍ ສ່ວນຄົນທີ່ແບບວ່າເບິ່ງຕາມແບບທີ່ເຮົາເຮັດ ກໍຄືວ່າ ຄືເຮົາຊື່ນຊົມ ເພາະວ່າຫຍັງ ຢ່າງທີ່ບ່າວແຈັບບອກສະເໝີວ່າເຮົາບໍ່ມີເດ້ ເຮົາບໍ່ມີກໍເຮົາເຫັນແຫຼະ ບ່າວແຈັບເປັນຄົນທີ່ຕື່ນເຕັ້ນກັບຖະໜົນຕະຫຼອດ ແລ້ວກໍຊິສົ່ງຄວາມຮູ້ສຶກນີ້ໃຫ້ທຸກຄົນໄດ້ຮັບຮູ້ວ່າ ເຮີ້ຍ ຖ້າເຮົາມີແບບນີ້ ຫຼືວ່າເຮົາຈິນຕະນາການວ່ານີ້ເປັນຂອງເຮົາ ບ່າວໂບລອງຄິດເບິ່ງນະ ແຄ່ບ້ານບ່າວແຈັບນະ ຖະໜົນອຳເພີເຊື່ອມອຳເພີມີລາດຢາງນີ້ກໍດີໃຈແລ້ວນະ ບໍ່ໄດ້ຕົກແຕ່ງງົດງາມຂະໜາດນີ້ກໍດີໃຈແລ້ວນະ. ແລ້ວທາງເຂົ້າໝູ່ບ້ານເນາະ ບ້ານບ່າວແຈັບແນ່ນອນແຫຼະ ເປັນແບບວ່າຝຸ່ນໄຫງ່ງ່ອງ ບ່າວໂບກໍເຫັນບ່າວແຈັບຖ່າຍແມ່ນບໍ່? ໂອ້ຍ ຢ່າໄປປຽບທຽບໃສ່ບ້ານຕົວເອງ. ບໍ່ ຄືລັກສະນະຂອງຄວາມຕື່ນເຕັ້ນ ຄືເຮົາເກີດຈາກວ່າເຮົາມີແບບນັ້ນ ແລ້ວເຮົາເຫັນແບບນີ້ ແລ້ວມັນຈະຕື່ນເຕັ້ນ ແຕ່ບໍ່ໄດ້ເອົາໄປດ້ອຍຄ່າໃນເລື່ອງຂອງວ່າ ເຮີ້ຍ ບ້ານເຮົາຄືເປັນອັນນີ້ແທ້ ໂອ້ ຍ່ຳແຍ່ ໂອ້ ດູຖູກ ບໍ່ແມ່ນ. ມັນກໍພູມໃຈໃນຊາດກຳເນີດ ບ່າວໂບ ແຕ່ວ່າແນ່ນອນແຫຼະ ສັກກະຍະພາບຫຼາຍຢ່າງເຮົາບໍ່ມີ ຄື ພໍທີ່ຈະ ຄືຈັ່ງຊີ້ ບ່າວແຈັບຢາກແນະນຳກັນເນາະ ແນະນຳຕົວເອງດ້ວຍ ແນະນຳບ່າວແຈັບດ້ວຍ ການທີ່ເຮົາຖ່າຍຄລິບນີ້ ການທີ່ເຮົາຊິປຽບທຽບນີ້ ເຮົາຕ້ອງປຽບທຽບຄວາມກ້າວໜ້າ. ຄັບ ແມ່ນ ນະ ແມ່ນ ແລະຄຳເວົ້າເຮົາຕ້ອງເວົ້າດ້ວຍຄວາມທີ່ມັນລະວັງ ເພາະວ່າຄົນບ້ານເຮົາເພິ່ນກໍມີອຸດົມການ ແລະເພິ່ນກໍຮັກບ້ານເກີດຂອງເພິ່ນ. ແມ່ນ ເພິ່ນຢູ່ບ້ານ ເພິ່ນບໍ່ໄດ້ມາປະເທດໄທ ເພິ່ນກໍມີຢູ່ມີກິນ. ແມ່ນ ແຕ່ຖ້າເຮົາເວົ້າໄປກະທົບກະທົ່ງຈິດໃຈເພິ່ນ ເຮົາຕ້ອງຄິດວ່າໃຈເຂົາໃຈເຮົານຳແດ່. ແມ່ນ ກໍຄືແບບນີ້ນະ ສຳລັບບ່າວແຈັບນະ ຄືສິ່ງທີ່ບ່າວແຈັບເວົ້າໃຫ້ທຸກຄົນຮູ້ນະ ຄືວ່າປະເທດໄທກໍຄືປະເທດໄທ ປະເທດລາວກໍຄືປະເທດລາວ ເຮົາເປັນຄົນລາວກໍຄືຄົນລາວ. ວັນໜຶ່ງເນາະ ຕົງນີ້ປະເທດໄທເພິ່ນໃຫ້ໂອກາດເຮົາມາທຳມາຫາກິນ ແລະສິ່ງທີ່ເຮົາມີໂອກາດໄດ້ເຫັນນີ້ຄືຜົນກຳໄລຊີວິດຂອງເຮົານະ ແລະເຮົາໄປນຳສະເໜີບໍ່ໄດ້ເພື່ອດ້ອຍຄ່າໃນຊາດກຳເນີດຂອງຕົວເອງ ແລະກໍພູມໃຈໃນຊາດກຳເນີດຕົວເອງ ແລະກໍບໍ່ໄດ້ໄປດູຖູກຄົນລາວທີ່ຢູ່ປະເທດລາວເນາະນະ. ຫຼາຍຄົນກໍຍອມຮັບວ່າມີຊີວິດທີ່ດີກວ່າເຮົາ ຫຼາຍຄົນ ມັນເປັນຊ່ອງທາງໃຜມັນເດ້ ໂອກາດໃຜມັນເດ້. ແຕ່ວ່າເຮົາກໍ ເຮົາມາເຮັດຈັ່ງຊີ້ ເຮົາຮູ້ສຶກວ່າເຮົາມີຊີວິດທີ່ດີຂຶ້ນກວ່າເດີມທີ່ເຮົາເປັນຢູ່. ກະຄືສຸດທ້າຍແລ້ວຄຳເວົ້າທີ່ເຮົາເວົ້າ ເວົ້າບໍ່ຖືກ ເວົ້າຜິດເນາະ ວ່າຊັ້ນເນາະ. ສຸດທ້າຍແລ້ວມັນກະຢູ່ທີ່ຄຳວ່າຂໍໂທດ. ແນ່ນອນ ແນ່ນອນແຫຼະ. ຮູ້ຈັກສຳນຶກກັນແລ້ວກັນ. ຄືວ່າ ຄືບ່າວແຈັບສະຫງວນໄວ້ສະເໝີນະ ບ່າວໂບ້ວ່າ ໃນຂອງປະເທດໄທກໍຄືຂອງຄົນໄທເພິ່ນ ແລະກະຖາມວ່າເຮົາບໍ່ໄດ້ເອົາໄປປຽບທຽບເພື່ອດ້ອຍຄ່າ ແຕ່ສະເໜີເປັນແນວທາງໃນວັນຂ້າງໜ້າ ວັນໃດວັນໜຶ່ງ ເຊື່ອວ່າທຸກຄົນກໍຢາກມີແບບນີ້ ແລະ ການວິພາກວິຈານ ເພິ່ນກໍບອກວ່າ ບ້ານເຮົາກໍ ຖ້າເຮົາບໍລິສຸດໃຈ ເຮົາກໍວິພາກວິຈານໄດ້. ທຸກວັນນີ້ເຮົາຖ່າຍຖະໜົນຫົນທາງໄດ້ບໍ່? ຫຼາຍຄົນກໍຖ່າຍ ກໍບໍ່ເຫັນໃຜຖືກຈັບ ບໍ່ເຫັນໃຜຖືກອັນນັ້ນ ເພາະວ່າຫຍັງ? ຫຼາຍຄົນກໍຖ່າຍວ່າ ເຮີ້ຍ ບ້ານເປັນແບບນີ້ ບ້ານເປັນແບບນີ້ ແຕ່ຖ້າເກີດເຮົາເອົາໄປລໍ້ລຽນ ເອົາໄປແບບເຍີ້ຍຢັນ ອັນນັ້ນນະ ຄືເປັນສິ່ງທີ່ຜິດ ເພາະວ່າມັນເປັນການຢຽບຢ່ຳນ້ຳໃຈກັນນະ. ບາງຄົນ ບໍ່ໃຫ້ກຽດກັນ ມີຄົນມາຖ່າຍບ້ານເຮົານີ້ ມາຖ່າຍເຮືອນເຮົານີ້ ແລ້ວມີຄົນມາເວົ້ານັ້ນນີ້ ເຮົາກໍເສຍໃຈນະ. ອັນນີ້ບອກບ່າວແຈັບ ບອກສົມມຸດ ເຫັນບໍ່ ເຮືອນບ່າວແຈັບຮ້າງໆໄວ້ນັ້ນນະ ສົມມຸດມີຄົນເອົາ ສົມມຸດບ່າວຍອດໄປຖ່າຍ ໂອ້ໂຫ ບ້ານບ່າວແຈັບດູ ໂອ້ຍ ແບບນີ້ຢູ່ໄດ້ເຫລອ? ຄື ເອົາຈັ່ງຊີ້ກ່ອນບ່າວແຈັບ ມື້ນີ້ເຈົ້າອອນຊອນອີ່ຫຍັງ ເຈົ້າອິດສາອີ່ຫຍັງຖະໜົນປະເທດໄທ? ອິດສາໃນຄວາມໃໝ່ຢູ່ສະເໝີ. ໂອ້ ຄືຖະໜົນນີ້ເພິ່ນເຮັດດີຢູ່ແລ້ວແຕ່ລະບ່ອນນະ ໝູ່ບ້ານ ທຸກໝູ່ບ້ານ ທຸກຊອຍ ເພິ່ນເຮັດຖະໜົນຄອນກຣີດລາດຢາງໝົດ. ແຕ່ວ່າສິ່ງໜຶ່ງ ຍິ່ງຖ້າເປັນຖະໜົນຫຼວງ ຫຼື ຖະໜົນຊົນນະບົດແບບນີ້ນະ ບ່າວໂບ້ ມັນຈະມີຄວາມໃໝ່ຢູ່ຕະຫຼອດ ເພິ່ນດູແລ ເພິ່ນເບິ່ງແຍງຫັ້ນນະ. ໂອ້ໂຫ ຄືອາດຈະ ບ່າວໂບ້ອາດຈະບອກວ່າ ເອີຍ ຄົນໄທເພິ່ນມີຄວາມຮັບຜິດຊອບຕໍ່ໜ້າທີ່ ອັນນີ້ບ່າວແຈັບກໍບໍ່ຮູ້ນະ ແຕ່ວ່າທຸກຄົນ ທຸກທີ່ ເປັນຫຍັງຈັ່ງໄດ້ໃໝ່ຢູ່ຕະຫຼອດເວລາຖະໜົນນີ້? ຄືວ່າປ່ອຍໃຫ້ເກົ່າແດ່ບໍ່ໄດ້ບໍ່ນະ? ນະ ເອົາຈັ່ງຊີ້ ເອົາຈັ່ງຊີ້ ພີ່ນ້ອງຄັບ ພີ່ນ້ອງເອີຍເນາະ ຫຼາຍເທື່ອຫົນທາງທີ່ເຮົາໄປເນາະ ກໍຮູ້ສຶກວ່າເປັນຫຍັງຄືຖະໜົນໃໝ່ຕະຫຼອດເວລາ ແລະກະທຸກພື້ນທີ່ຂອງປະເທດໄທເປັນຄືກັນ. ບ່າວແຈັບ ເຈົ້າເຫັນບໍ່ຖະໜົນນະ? ເຫັນບໍ່ທົ່ງນານະ? ເຫັນແລ້ວ ທົ່ງນານີ້ ທາງໄປນາໄດ້ບໍ່? ໄດ້ນະ ຄືເຈົ້າຈະມານີ້ ເຈົ້າຊິໃຊ້ຖະໜົນເສັ້ນນີ້ ຫຼືເຈົ້າຊິຍ່າງລົງທົ່ງໂລດກໍໄດ້. ຕະນັ້ນກໍຖະໜົນ ພົດຕົງນີ້ກໍຖະໜົນ. ໂອ້ຍ ອອນຊອນເດ້ພີ່ນ້ອງເອີຍ. ທາງໄປນາເດ້ ເວລາໄປນາປຸບ ເຈົ້າໃຊ້ຖະໜົນເສັ້ນນີ້ໄດ້ສະບາຍນີ້. ພຸ້ນ ພຸ້ນ ບ່າວແຈັບ ໄປປ່າກໍໄດ້ພຸ້ນ. ມາພີ້ກ່ອນ ມາພີ້ກ່ອນ ຈາກຖະໜົນແມ່ນເສັ້ນໃຫຍ່ ຖະໜົນຫຼັກພີ່ນ້ອງເອີຍ ຖະໜົນໝາຍເລກ 202 ພຸ້ນນະ. ຖະໜົນຫຍັງອັນນີ້ບ່າວໂບ້? ຖະໜົນໝາຍເລກ 202. ໂອ້ 202 ນັ້ນນະ. ແມ່ນໄປຍະໂສທອນເລີຍບ່າວແຈັບນີ້ ທາງນີ້. ໂອ້ ນີ້ພີ່ນ້ອງເອີຍ ຕໍ່ເຊື່ອມມາ ປາດໂທ້ ເຊື່ອມມາໃສ່ເນາະ. ອ້າວ ອັນນີ້ອອນຊອນເດ້. ບໍ່ຮູ້ວ່າຖະໜົນໄປໃສນະອັນນີ້ ແຕ່ວ່າ ເຂົ້າໃນໝູ່ບ້ານ. ໂອ້ ເຂົ້າໝູ່ບ້ານບໍ່ນີ້? ນີ້ມາຈາກບ້ານໜອງທັບໄທ. ໂອ້ ບ້ານໜອງໝື່ນທ່ານ. ໂອ້ໂຫ ພີ່ນ້ອງ ບ່າວແຈັບ ມາພີ້ ບ່າວແຈັບ. ປາດ ທຸກຄົນ ອອນຊອນ ບ່າວແຈັບ ມີໄຫຼ່ທາງພ້ອມເດ້. ນີ້ຄືຖະໜົນບ້ານນອກຕ່າງຈັງຫວັດໄທ ພີ່ນ້ອງເອີຍ ນະຄັບ. ເບິ່ງໄປນຶກວ່າ ຮະ? ບໍ່ ອັນນີ້ໄຫຼ່ທາງແລ້ວ. ອັນນີ້ຊິເປັນໄຫຼ່ທາງລົດມໍໄຊບໍ່ ຫຼືຫຍັງ? ອັນນີ້ໄຫຼ່ທາງຄົນຍ່າງ. ໂອ້ໂຫ ກໍໄຫຼ່ທາງດຽວເລີຍ ບ່າວແຈັບ. ນີ້ແຫຼະຄືຖະໜົນປະເທດໄທ ອອນຊອນຫຼາຍ ພີ່ນ້ອງເອີຍນະ. ນີ້ເສົາໄຟຟ້າໃຫ້ແສງສະຫວ່າງຍາມຄ່ຳຄືນ ແລະ ຕົງກາງ ບ່າວແຈັບ ມີເສັ້ນແບ່ງຈະລາຈອນສີ່ເລນພຸ້ນແຫຼະ ບ່າວແຈັບ. ເຈົ້ານັບດີໆດູ. ເອົານັບດີໆ ມານັບດີໆ ມານັບດີໆ ອະ. ໜຶ່ງ ສອງ ສາມ ສີ່ ເອີ ສີ່ ອັນນີ້ບ່າວໂບ້ ສີ່ເລນອັນນີ້. ພີ່ນ້ອງເອີຍ ຖະໜົນສີ່ເລນ ໂອ້ໂຫ ໃນເຂດພື້ນທີ່ຂອງຈັງຫວັດຮ້ອຍເອັດເດີ ພີ່ນ້ອງເດີ ນີ້ຮະ. ແມ່ນແລ້ວ ບ່າວແຈັບນະ ສຸວັນນະພູມມາກໍຮ້ອຍເອັດເດີ ບ່າວແຈັບ. ປາດໂທ້ ຄັ້ງແລກຂອງຊີວິດໜຸ່ມລາວ ບ່າວແຈັບ ທີ່ໄດ້ເຫັນຖະໜົນໃນສະໜາມບິນ ເອີຍ ບໍ່ແມ່ນສະໜາມບິນສຸວັນນະພູມ ເຫັນວ່າອຳເພີສຸວັນນະພູມ ນຶກວ່າສະໜາມບິນສຸວັນນະພູມ. ນີ້ຄືຈັງຫວັດຮ້ອຍເອັດ. ຄິດວ່າສຸວັນນະພູມມັນກໍມີແຕ່ກຸງເທບວ່ານະ ສຸວັນນະພູມ. ແຕ່ໂອ້ຍ ຈັງຫວັດຮ້ອຍເອັດ ສຸວັນນະພູມຄືສະໜາມບິນ ບ່າວແຈັບ. ເອົາ ຝາກຖືແດ່. ນີ້ ພີ່ນ້ອງເອີຍ ພີ່ນ້ອງເອີຍ ນີ້ຮະ ຄັນບອກຈາກບ້ານກໍບໍ່ເຫັນດ່ານດອກ ແດນໄກ. ມື້ນີ້ບ່າວແຈັບມາເຫັນຖະໜົນຕ່າງຈັງຫວັດໄທ ບອກໄດ້ເລີຍວ່າ ແວັບແລກ ສວຍງາມ ນຶກວ່າທາງດ່ວນ. ໂອ້ໂຫ ແນ່ນອນ ແນ່ນອນ. ທາງດ່ວນນີ້ຫາໝ່ອງເກັບເງິນບໍ່ມີວ່າຊັ້ນ. ບໍ່ແມ່ນທາງດ່ວນ ບ່າວແຈັບ ປະເທດໄທເພິ່ນຈະເປັນແບບນີ້. ມາດຕະຖານດຽວກັນເລີຍ ຖະໜົນນີ້ ພັດທະນາຢ່າງທົ່ວເຖິງ. ໂອ້ໂຫ ພີ່ນ້ອງເບິ່ງນຳກັນເດີນະ ຊິວ່າຕົວະ ບໍ່ແມ່ນຕົວະເດ້ ນີ້ຂອງຈິງຂອງແທ້. ວ້າວ ພວກເຮົາເອງບອກໄດ້ເລີຍວ່າ ມາໃນສະຖານທີ່ຈິງ ຈຶ່ງກ້າເວົ້າ ຈຶ່ງກ້າປາກໄດ້ວ່າ ແມ່ນຄັບທຸກຄົນ ນີ້ຄືຂອງຈິງ ນີ້ຄືຂອງແທ້. ບ່າວແຈັບ ມີສາລາພັກຄອຍ ເຫັນບໍ່? ສາລາພັກຄອຍ. ໂອ້ ຢູ່ພຸ້ນ ຖະໜົນ ຢູ່ຖະໜົນຫຼັກເນາະ ຖະໜົນໃຫຍ່ເນາະ. ນັ້ນເຫັນບໍ່? ສາລາພັກຄອຍ. ເອົາ ບາດນີ້ມາຖາມພີ່ນ້ອງກ່ອນ ບ່າວແຈັບ ວ່າ ມາຖາມຄົນໄທກ່ອນວ່າ ພີ່ນ້ອງເອີຍ ຖະໜົນໄທເຮັດດີຂະໜາດນີ້ເລີຍບໍ່? ທາງໄປທົ່ງໄຮ່ທົ່ງນາ ທາງເຂົ້າໝູ່ບ້ານ ສີ່ເລນໄດ້ບໍ່ ບ່າວແຈັບ? ສີ່ເລນເລີຍ ບ່າວໂບ້ ສີ່ເລນເລີຍ. ຄືຕົງແຍກນີ້ເພິ່ນເປັນສີ່ເລນເລີຍ ກໍໃຫຍ່ກວ້າງມະໂຫฬານ ແລ້ວກໍສວຍງາມໃນເລື່ອງຂອງການເສັ້ນແບ່ງຈະລາຈອນນີ້ ໜ້າຈະເປັນອະໄລທີ່ທາງເຈົ້າໜ້າທີ່ຜູ້ທີ່ເຮັດຖະໜົນນີ້ໃຫ້ຄວາມສຳຄັນເນາະ ເພາະວ່າທຸກຄົນເວລາວິ່ງລົດວິ່ງຫຍັງກໍບໍ່ຕ້ອງມາກະ ບໍ່ຕ້ອງມາເດົາຫຍັງເລີຍນະ ໄປຕາມເສັ້ນແບ່ງຈະລາຈອນໄດ້ເລີຍ. ໂອເຄ ພີ່ນ້ອງ ຂອບຄຸນຫຼາຍໆເດີ ປະເທດໄທທີ່ໃຫ້ບ່າວໂບ້ກັບບ່າວແຈັບໄດ້ເຫັນ ແລະ ໄດ້ຮຽນຮູ້ນະຮະ ສິ່ງທີ່ບອກໄດ້ວ່າຄວາມຈະເລີນຂອງປະເທດໄທ. ໂອ້ ອອນຊອນອີ່ຫຼີ ອອນຊອນຫຼາຍ. ຝາກໄວ້ສ່ຳນີ້ກໍແລ້ວກັນພີ່ນ້ອງ. ເອົາ ອີ່ຫຍັງ? ເພິ່ນເຈາະຫຍັງນີ້ພີ່ນ້ອງນີ້? ນີ້ໆໆ ອໍ ເອ ສົງໄສເພິ່ນເຈາະເລື່ອງຂອງຄວາມໜາບໍ່ ບ່າວແຈັບ? ໂອ້ ນີ້ສະແດງວ່າມີການຕວດສອບອີກເດ້ນີ້ ບ່າວໂບ້. ແມ່ນໆໆ ເພິ່ນມີການຕວດສອບອີກນະ ເພາະວ່າມັນແມ່ນທາງຊຳລຸດນະຄັບ ໄມ່ໃຊ່ຖະໜົນຊຳລຸດນະ ເປັນຮອຍເຈາະຄັບທຸກຄົນ. ອ້າວ ໂອ້ ບ່າວແຈັບ ດຽວເຮົາຊິໄປເບິ່ງຂ້າງໃນອີກເນາະ. ໄປພີ່ນ້ອງ ສະຫວັດດີຄັບພີ່ນ້ອງຄັບ ໄປແລ້ວ ບາຍບາຍ.